ອີຈັງໄລໄຟໄໝ້ນະ ຄືມຶງ. ຂໍໂທດຂໍອະໄພເດີພີ່ນ້ອງເດີ ຂ້ອຍເຫັນມັນດີດມາ ອີຈັງໄລວ່າຊັ້ນ. ຄຳວ່າຄົນຈັງໄລນີ້ເດີ ມັນເຮັດແນວຂວາງບ້ານຂວາງເມືອງ ເຂົາເອີ້ນຄົນຈັງໄລ. ຫາດ່າຄົນໄປທົ່ວທີບທົ່ວແດນນະ ດ່າຄົນທີ່ເຂົາບໍ່ຮູ້ຈັກມຶງນະ ເຂົາເອີ້ນຄົນຈັງໄລແບບມຶງຫັ້ນ. ກູຊິອະທິບາຍໃຫ້ ດຽວມຶງຊິບໍ່ເຂົ້າໃຈຄຳວ່າຈັງໄລມັນເປັນແນວໃດ. ຈັງໄລໄຟໄໝ້ ໄປຫາຂີ້ໃສ່ໝໍ້ນ້ຳໝໍ້ແກງຄົນນະ ເອີ້ນຄົນຈັງໄລແບບນັ້ນ. ຄົນແບບກູນີ້ປົກປ້ອງລູກກູນີ້ ສູຊິມາວ່າກູຈັງໄລ ມັນຜິດ ບໍ່ແມ່ນເດີ. ເຂົາເອີ້ນວ່າຄົນຮັກຄອບຄົວ ຄົນປົກປ້ອງຄອບຄົວລະ. ຄົນດ່າລູກດ່າຜົວ ມານັ່ງເຊີຍຢູ່ ອົມຂີ້ແຂ້ວ ບໍ່ແມ່ນຂ້ອຍ ດ່າພໍ່ດ່າແມ່ເຮັດເຊີຍຢູ່ ທຳເປັນກິນປູນບໍ່ຮູ້ທ້ອງ ບໍ່ຮູ້ຮ້ອນຮູ້ໜາວນະ. ຄົນຈັງໄລນະ ຄົນຫາເຜົາເຮືອນເຜົາຊານຄົນ ເອີ້ນຄົນຈັງໄລນະ. ໄປຫາເຊີງລູກເຊີງເມຍຄົນອື່ນນະ ເອີ້ນຄົນຈັງໄລ. ແບບນັ້ນເຂົາເອີ້ນຄົນຈັງໄລ. ດ່າມັນຖືກສາຍ. ຖ້າດ່າກໍອີປາກໝາ. ແມ່ນ ກູຍອມຮັບອັນນີ້ ອີປາກໝາມຶງອະ ວ່າຊິ ແມ່ນ ກູບໍ່ຖຽງອັນນີ້ ກູປາກໝາແຕ່ໃຈກູດີ ຈິດໃຈກູບໍ່ອຳມະຫິດ. ເວົ້າໃຫ້ຟັງເດີ ກະເທີນເວົ້າແລ້ວເວົ້າຊະຈັກໜ່ອຍ. ເອົາກິນຕໍ່ພີ່ນ້ອງ ພໍແລ້ວ. ແລ້ວຊິບໍ່ເຂົ້າໃຈ ຄຳວ່າຈັງໄລມັນໝາຍຄວາມວ່າແນວໃດ? ໄປຫາລັກລູກລັກເມຍເຂົາ ລັກຜົວເຂົາແບບນີ້ ເອົາຜົວເຂົາມາເປັນຜົວເຈົ້າຂອງນະ ເຂົາເອີ້ນອີຈັງໄລນະ. ມີຜົວຢູ່ແລ້ວກໍໄປຫາເອົາຜົວຄົນ ມີເມຍຢູ່ແລ້ວກໍໄປຫາເຊີງເມຍຄົນ ແລ້ວເຂົາເອີ້ນຄົນຈັງໄລ. ໄປຫາຂີ້ໃສ່ຖ້ວຍໃສ່ບ່ວງຄົນ ເຂົາເອີ້ນຄົນຈັງໄລແບບນັ້ນ ເຜົາເຮືອນເຜົາຊານຄົນນະ ເຂົ້າໃຈຄວາມໝາຍນະ. ອັນນີ້ສູມາດ່າກູ ກູດ່າຄືນ ສູຈະເອີ້ນ